ዳላ ዲበ ህሌኩም ሰላማትና ቃድረት ከበቶ ሓይሳም ወሓይሳት መታቅብለትና። ምን እሊ እንደ እትሌና አክባር ለሰዓት እግል ንቀድምቱ ከሰልፍ እብ ዐባይ ርእሱ ንበድር። ወጠንያይ ዋዕላ ድራሳት ሐርስ ኤረትርያ ሰነት 2026 ታማ። ሰፊር በየነ ርእሶም ዲብ ዋዕላ ውዛረት ዓፍየት ምፍጋር ጸሓይ አፍሪቅያ ሻረካ። ቅወየት አስክ ሰነት 2030 እግል ትብዴ ስትራተጅያይ ስታት ፈግራ። ብዝሓት ድወል ለእስራኤል ዲብ ምውዳቅ ጸሓይ ትታብዑ ለህሌት ዐገል አውስዖት መሕደሮታት ሳቀያ። ወአሜሪካ ዮም 20 ኦገስት ዲብ ኩባ መነዕ እቅትሳድ ክምሰል ወሰከት ተአምራ። ቻይና ወኢንዶኔዝያ ዕላቀተን ዐስከርየት እግል ለአተርዳ ክምሰል ካድማ አተፈቀያ። መትቀዳም አተላላይ ለቡ አንዝመት ሐርስ ወነብረ ዐቦት እቅትሳድ ወጠን እባ ትብል ስቅራት እግል መደት ክልኤ አምዕል ዲብ አስመረ ለአሰርገለ ወጠንያይ ዋዕላ ድራሳት ሐርስ ኤረትርያ ሰነት 2026 ዮም 21 ኦገስት ተማ። ተፋሲል ናይ እሊ ከበር ምን መንሱር ዐስማን። መአሰሳት ሕኩመት፣ መራክዝ ብሑስ፣ ውቁላት መአሰሳት ተዕሊም፣ ሐረስቶት፣ መጃል ብሕታ ወሰብ ሽርከት ዐማር መዓወነት ትርድት እግል ተህለ ምህም ክምቱ ክም ወደሐ ሸርሐ። ወዚር ሐርስ አሰይድ አረፋይነ በርሄ እብ ጀህቱ፣ እሊ ዋዕላ እግል ልግባእ ለመጽአት ፍክረት አሳሳ ለእት ወርሕ ጃንዋሪ ሰነት 2025 ለትሰርገለ አዱንያይ ዋዕላ ሕፍዝ ኤረትርያ ክምቱ፣ ኦሮት ምን አግደ አስባብ ዐውቴ ናይ እሊ ዋዕላ ህዬ መመቅርሐየት ልጅነት እግል መደት ሰነት ወሰር ለወዴቱ ለኢልትሐለል ጅህድ ክምቱ እንደ ሸርሐ፣ እግል መመቅርሐየት ልጅነት መቀድመት እግደ ህዬ ሸባብ ክምሰልሁመ መመቅርሐት ወመሻረከት ፈድል ለወደዉ ዶር ምህም ሐምደ ቀደመ። እሊ ውዛረት ሐርስ ለትነዘመ ወጀውለት ዲብ ምህም አካናት ለከምከመ ወጠንያይ ዋዕላ፣ ውቁላም ሰብ መዝ ሕኩመት ወጀብሀት፣ ሰብ መቅደረት ወሰብ ምህነት፣ ወካይል ሐረስቶት፣ መዳልየት ነብራ፣ ሰብ ሽርከት ሽቅል ወዐዙመት ለገብአት እግሎም እብ ዓመት ዝያድ 300 መሻርከት ሓድራም ዐለው። ሰፊር ኤረትርያ ዲብ ኬንያ ወታንዛንያ አሰይድ በየነ ርእሶም፣ መትቀዳም መንገፎ ወስያደት መጃል ዓፍየት አፍሪቅያ እባ ትብል ስቅራት ዲብ ዓፍየት አጀኒት ወመራዐየት ዓፍየት አሳስየት እንደ ረከዘ፣ ዲብ ዮም 18 ኦገስት ዲብ ዳር ሰላም ታንዛንያ ዲብ አሰርገለ ራብዓይ ናይ መንጠቀት ዋዕላ ውዘራእ ዓፍየት ምፍጋር ጸሓይ አፍሪቅያ ሻረካ። ዲባ ወዚረት ዓፍየት አሚነ ኑር ሕሴን እንደ ወከለ ዲባ ዋዕላ ለሻረከ ሰፊር በየነ፣ ኤረትርያ እግል አድመኖት ደማነት ዓፍየት አሳስየት ወዓፍየት እም ወጅና እግል ትትአከድ ክምሰልሁመ ዲብ ብዕድ መጃላት ዓፍየት ትታብዕ ለህሌት አግቡይ ወለሰጀለቱ መትቀዳም አብርሃ። ዲብ ኤረትርያ ዐገል ዓፍየት እብ በንበን ለትፋንታ ክምሰል ኢኮን ለሸርሐ ሰፊር በየነ፣ ሕኩመት አስክ ለአካናት ለረይም አሳሲ ከደማት ተዕሊም፣ ማይ፣ ሐርስ ወብዕድ እግል ልትአከድ ዲቡ ጅህድ ትሉሉይ ትወዴ ክምሰል ህሌት፣ ዓፍየት ህዬ ክፋል ናዩ ክምሰልተ እንደ ሸርሐ፣ አስክ እለ ጋብእ ለሀለ ወራታት ለተአትናይት ፍገሪት ክምሰልቡ ሸርሐ። ዲብ ደንጎበ ህዬ ኤረትርያ ተጃርባ እግል ተርኤ ወምን ተጃርብ መሳኒት ኤረትርያ እግል ትድረስ ክምሰልሁመ አውለውያት ዓፍየት እብ ደረጀት መንጠቀት እግል ልትደቀብ ወልተረድ ቅድረታ እግል ትቀድም ክምሰልቱ አከዳ። ውዛረት ተዕሊም እግል አብደዮት ቅወየት ኩሉ መዋጥን መትነፍዓይ አብካት ምህሮ እግል ልግባእ፣ ዲበ ሐልፈየ 10 ሰነት ለአሰርገለቱ በርናምጅ ለጌመመ ዲቡ መሕበር ጎማት ዲብ መዲነት ከረን እንደ ወዴት፣ አስክ ሰነት 2030 ለልትመደድ ናይ ሐምስ ሰነት ስትራተጅያይ ስታት ሽቁል አፍገረት። ለምን ዮም 18 ኦገስት አስክ ዮም 20 ኦገስት እብ ደረጀት ወጠን ለገብአ መሕበር ጎማት፣ ሙዲር ዓም ቅስም ምህሮ እግል ዐባዪ ወሜድያ ሰይድ ገብረዝጊ ድማም ዲብ አስመዐ ከሊመት፣ ዲብ ምህሮ አምሱይ ወመክተባት ምጅተማዕ ለገብእ ወራታት እግል ልትዐወት እብ ለትወቀለት እግል ልትከደም ክምሰል ልሸቀ ክምሰል ሀላ እንደ ሐበራ፣ ዶር ሰብ ሽርከት እግል ልትወቀል አትፋቀዳ። ገብእ ለዐላ በርናምጃት ምህሮ እግል ዐባይ ጌማም ትሩድ እንደ ገብአ እግሉ፣ ናይላ መጽእ ሰኖታት በርናምጅ ሽቁል እግል ልትዐወት እብ ሕበር እግል ልትከደም እንደ ትፋነ ህዬ፣ ዲባ በርናምጅ እስክ እለ ለኢትባጽሐ ድዋራት በርናምጅ ምህሮ እግል ዐባይ እባ ትወቀለት እግል ልትከደም ዲቡ፣ ለኢአትመመያ ሄኒ ደጉስ እግል ኢልሳድፍ እብ ሕስር እግል ልትከደም ዲቡ ትፋና። ዲበ መናሰበት ዐደድ ቅዌት ዲበ ደረጀቱ እግል ልትከሬ፣ ምህሮ እምሱይ እግል ልደቀብ፣ መክተባት ምጅተማዕ እግል ልዕቤ ወዲብ መሐገዝ ሙደርሲን ወክትበት ህዬ ሐል እግል ልግባእ ተሀደጋ። ወዚር ሕኩማት አቃሊም ሰፊር ዐብደላ ሙሳ ዲበ ቀደመያ ናይ መከለሲ ከሊመት፣ ውዛረት ተዕሊም ምስል ውዛረት ሕኩማት አቃሊም ወውዛረት ድፋዕ ወብዕዳት ሰብ ሽርከታ ናይ ሽቁል እንደ ተዓወነት ወዲ ለህሌ ጅህድ እንደ ሐመዳ፣ ዶር ምህም ለቡ ሙደርስ ሰበቱ ሙደርሲን ጅህድ ትሩድ እግል ሊደው አትፋቀዳ። እት አቅሊም ግብለብ እብ መዓወነት አፍርዓት መሓበር ወጠን ሸባብ ወደረሳ ወውዛረት ተዕሊም፣ ዲብ እምትሓን ወጠን ካልአይት ደረጀት በህለት ማትሪክ ፍገሪት ሰኔት ለአምጸው አንፋር 38ይት ደውረት ክድመት ወጠን ጃኢዘት ደንደን ተህየበው። ዲብ ዮም 20 ኦገስት ዲብ መዲነት መንደፈራ ዲበ ገብአት ዓደት፣ ምን 3 እስክ 4 ንቅጣት ታማት ለአምጸው 42 ምእታይት አንሳት ለብዲቦም 302 ደረሳይ፣ ክምሰልሁመ እብ ደረጀት አቅሊም ለባዝሐ ዐደድ ነጃሕ ለዐለ እግለን መዳርስ ጀዋእዝ ነስአያ። ምነ ደረሳ ለ81 ንቃጥ ታምም በህለት 4 ንቅጣት ለአምጸው ዲብ ገብኦ፣ መድረሰት ካልአይት ደረጀት ድባርወ ህዬ ምን ኩሉ ለመዳርስ ጃኢዘት ነስአት። መስኡል ፈርዕ መሓበር ወጠን ሸባብ ወደረሳ አሰይድ ግርማይ ገብሩ ዲብ አስመዐ ከሊመት፣ ብቅዕ ምህሮ መሻረከት ናይ ኩሉ ጅህድ ክምሰል ልትአከድ እንዴ ሸርሐ፣ ጃኢዘት ደንደን እግል ትተረድ መጃጋር ወአትናያት ክምሰል በ ሸርሐ። ወኪለት ፈርዕ ተዕሊም መዐልመት ብላለ አርአያ እብ ጀሀታ፣ ምስጢር ፍገሪት ሰኔት ደረሳይ፣ መታብዐት ወጂበት ናይ ዋልዴን ወጅህድ ትሩድ ሙደርሲን ክምሰልቱ እንዴ ሸርሐት፣ ዲብ ክል ሰነት እት ወጠንያይ እምትሓን ሳምናይ ፈስል ወ12 ፈስል ደረሰ ፈታብያም እግሎም ለገብእ አትናያት፣ ዲብ ብቅዕ ደረሳ ዶር ዐቢ ወፍገሪት ለመጽእ ክምሰል ሀለ ሐበረት። ሓክም አቅሊም ግብለት አሰይድ ሀብተአብ ተስፋጼን ህዬ፣ እግል ደረሳ ሰናይክም ሐቆላ ቤላ ዲበ ተሌ ናይ ኩልያት ድሩሶም እግል ልትዐወቶ ትምኔቱ ሰኔት ሸርሐ። ጃኢዘት ደንደን እግል አትናያት ዲብ እምትሓን ወጠን ካልአይት ደረጀት በህለት ማትሪክ ንቃጥ ሰኒ ለአምጸው ደረሳ አቅሊም ግብለት ዲብ ሰነት 2022 ለአንበተት ዲብ ገብእ፣ እስክ እላ ዲብ ቀበት ሐምስ ደርበት 1467 ደረሳይ እለ ጃኢዘት ናስአም ህለው። መክተብ ዐመል ወመንገፎ እጅትማዕየት ዲብ ምዴርየት ሰገነይቲ ዲብ ዕላቀት ሰብ ሽቅል ወሸቃለ ለረከዘት መሓደረት ነዘመ። መስኡላት ለመክተብ አሰይዳ ቅዱሳን ተወልዴ እግል ሰብ መአሰሳት ወሸቃለ ዲበ ለሀበቱ መሓደራት፣ አዋጅ ቃኑን ዐመል ለልአክዱ ሕቁቅ ወፍሬ ተዕበት ሸቃለ እብ ርሒቡ ሸርሐት። አሰይዳ ቅዱሳን መንጎፈ ዓፍየት ሸቃለ ዲብ አካን ሽቅል አከዶት ቃኑናይ ዋጅባት ክምሰልቱ እንዴ ሐበረት፣ ፍንጌ ሰብ ሽቅል ወሸቃለ ለህሌት ዕላቀት ሰኔት ዲብ አፍረዮት ዶር ምህም ክምሰል ባመ ሸርሐት። ሙዲር ምዲርየት ሰገነይቲ አሰይድ ዐብደልቃድር ሓጅ ዐሊ እብ ጀሀቱ፣ ዕላቀት ሸቃለ ወሰብ ሽቅል እግል ትተረድ ወዝያድ እግል ትደቀብ መታብዐት ወጂበት እግል ትግባእ ወለልትርኤ መሻክል አጊድ እግል ልትባላሕ አትፋቀዳ። ከሓይሳም ወሓይሳት መተቅብለትና፣ እስክ እለ ለቀደምናሁ አክባር ቀበት ዐድ ቱ ለዐለ፣ ሐቆለ መትዐደይት ዲብ አክባር ካርጅ እግል ንትዐዴ ቱ። ግንራሪብ ምውዳቅ ጸሓይ፣ ብዝሓት ድወል እስራኤል ዲብ እሊ ግንራሪብ ምውዳቅ ጸሓይ ትታብዑ ለህሌት ዐገል ናይ አውስዖት መሓደሮታት ሰቀያሁ። ለድወል እሊ ለሐበረያ፣ እስራኤል ዲባ እብ ሐርብ ለጸብጠት አራዲ ፈለስጢን ዝያድ 1200 ወሱግ መሓደሮ እግል ትብነ ስታት ሐቆለ አፍገረቱ። ሜርሐት ብሪጣንያ፣ ጀርመን፣ ፈረንሳ፣ ኢጣልያ፣ ካናዳ ወእትሓድ አውሮፓ ማለ 20 ኦገስት ዲባ ለአፍገረው ናይ ሕበር ሸሬሕ ለምስዳር ቃኑን እድንያ ለአትከይድ ክምሰልታ ሸክወት እንደ ቀደመው ዲብ ፍዕል እግል ኢትውዓል ተሐሰበው። እሊ ስታት ሐዲስ ግንራሪብ ምውዳቅ ጸሓይ ዲብ ክልኤ ለከፍል እግል ሊደዩ ለቀድር ሰበቱ፣ መትሐዋራር እስራኤል ወፈለስጢን ዝያድ ለኬልም ክምሰልቱ መታቅብለት ለሐዝሮ ህለው። እሊ ክእነ ዲብ እንቱ ለበርናምጅ እግል ውላድ ፈለስጢን ፈርሀት ህለዮቶም ክምሰልቱ አሚን ዓም መነዘመት መጅልስ ቅራን አንቶኒዮ ጉተረሽ አትዐገባ። እስራኤል ዲባ ዲብ ሰነት 1967 እብ ሐርብ ለጸበጠ ግንራሪብ ምውዳቅ ጸሓይ ለበኔቱ በረ ምን ቃኑን ላቱ መሓደሮታት ዝያድ 700,000 መዋጥን እስክንት እቱ ክምሰል ህሌት ተቃሪር ሸሬሕ። እምበል እሊ ዲብ ስካን ግንራሪብ ምውዳቅ ጸሓይ ላትወድዩ መቃወማት ዐስከርየት ተአደቅቡ ክምሰል ህሌትመ መታቅብለት ለሐብሮ። አሜሪካ ዮም 20 ኦገስት ዲብ ኩባ መነዕ እቅትሳድ ክምሰል ቀረረት አትአመረት። እሊ መነዕ ሐዲስ ሸሪካት ተዕዲን ክምሰልሁመ ብዝሓም ሰብ መዝ ኩባ ለአመማ ክምሰልቱ ካትብ ሕስር ካርጅየት አሜሪካ ማርኮ ሩብዮ ሸርሐ። እሊ ማል ለጀምድ ወወራታት ትጃረት ለአልሐድድ መኔዕ ዲብ ሸዐብ ወሕኩመት ኩባ ወሱቅ ጨቀጥ እግል ልክለቅ ለአመማ ክምሰልቱመ ልትሐበር። አሜሪካ ደውለቱ ብሒለት እግል ትጽበጠ ምራድ ክምሰልባ ሸክወት ለቀደማ ርኢስ ኩባ ሚጓል ዲያዝ ካናል እለ ሐዳስ ምስዳር ሰቀያ። ምን ሰነት 1960ታት ዲብ ኩባ መኔዕ ቅርርት ለህሌት አሜሪካ ወሱቅ ደቀጥ እግል ትክለቅ ዲባ ደውለት ለልትለአክ ብትሮል ካርዐቱ ክምሰል ህሌትመ ልትአመር። ብዝሓት ድወል እብ አሜሪካ ዲብ ኩባ ጋብእ ለሀላ ናይ እቅትሳድ መኔዕ ናይ በይን እግል ልትረፈዕ እብ ትሉሉይ ሊከ ቀድማ ክምሰል ጸንሐያቱ ለልትሀደግ። ዐስከርየተን እግል ለአተርዳ ካድማ ለህለያ ቻይና ወኢንዶኔዝያ፣ እትፋቅ ውዛራት ድፋዕ ክልኤ ለደውለት ዮም 21 ኦገስት ዲብ መዲነት ጃካርታ ዲባ ገብአ ዲብ ህድግ ተሐበራ። እብ አሳስ ለእትፋቅ ቻይና ወኢንዶኔዝያ ናይ ሕበር ተድሪብ ዐስከሪ እግል ለአፊሓ፣ ሐብረ ዐስከርየት እግል ልትባደላ ወሸሪካት ድፍዐን እግል ልጠውራ እግል ልሳደያ ቱ። ከም ክፋል ናይለ እትፋቅ፣ አምንለ መንጠቀት ደማነት እግል ልርከብ ክምሰል ካድማ እንደ አከደያ፣ መትአታይ ካርጅ እብ ሕበር እግል ልትቃወማ አብርሀያ። ዲብ መጃል ድፋዕ ወአምን ሌጠ እንዴ ኢገብእ ዕላቃት ናይ እቅትሳድ ወተጃረት እግል ልጠውራ ክምሰል ልሳደያመ ሕቡራት ህለያ። እት ሰነት 2025 170 ቢልዮን ዶላር መትባዳል ተጃረት ለወደያ ቻይና ወኢንዶኔዥያ፣ ዲብ እለ ሰነት እላ ለዐደድ ክምሰል ወቅላሁ ወግም ሀላ። ከሓይሳም ወሓይሳት መተቅብለትና አክባር እንዳ አትመምና እግል ንሳረሕ አርእስ አክባር እብ ድግማን። ወጠንያይ ዋዕላ ድራሳት ሐርስ ኤርትርያ ሰነት 2026 ተማ። ሰፊር በየነ ርእሶም ዲብ ዋዕላ ውዛረት ዓፍየት ምፍጋር ጸሓይ አፍሪቅያ ሻረካ። ቅዌት አስክ ሰነት 2030 እግል ትብዴ ስትራተጅያይ ስታት ፈግራ። ብዝሓት ድወል እስራኤል ዲብ ግንራሪብ ምውዳቅ ጸሓይ ትተብዕ ለህሌት ዐገል አውስዖት መሓደሮታት ሰቀያ። አሜሪካ ዲብ ኩባ መኔዕ እቅትሳድ እብ ተውሳክ ክምሰል ቀረረት አትአመረት። ወቻይና ወኢንዶኔዥያ ዕላቀተን ዐስከርየት እግል ለአተርዳ እግል ልክደማ አተፈቀያ። ከገድም ሓይሳም ወሓይሳት መተቅብለትና አክባር ለሰዓት ዲብ እለ ታምም ሀለ። ምስል ለተሌ በራምጅ እግል ትታብዑ ንሐድገኩም። እብ ጀህቼ ወቅት ወኪት እተምኔ።